ຕອນນີ້ກໍກຳລັງເຮັດຢູ່ຄົວກິນພີ່ນ້ອງເອີຍ ແລ້ວກໍຖືກນຶກນອງກັນຢູ່. ສຸກຢູ່ບໍ່? ເອົາ ຄືດຳ ແນວອຸ່ນຫັ້ນນະເນາະ. ແມ່ນຫຍັງອັນນີ້ນະ? ເອີ ໜຶ້ງໝາກກະໂພດວ່າ ກະຊ່າງດອກ ມ້ອຍໝາກກະໂພດ. ແລ້ວ ເປັນພະແນກເສີບເຂົ້າຈ້າ ປ່ຽນໄປເລື້ອຍ ໆ ທຳເຮົາກໍທຳໄປ ປ່ຽນພະແນກໄປເລື້ອຍໆ ພີ່ນ້ອງ. ສາວສຸພີກໍຊ່ວຍເຂົາເສີບເຂົ້າຄືກັນ ແລ້ວກໍເຂົາກໍລຽນໃສ່ລາຍຢູ່. ໃສ່ໜ້ອຍໜຶ່ງ ປົກໜ້ອຍໜຶ່ງ ປົກໜ້າມັນໜ້ອຍໜຶ່ງ. ງານຮັບແຂກມື້ອື່ນເຊົ້າເດີພີ່ນ້ອງ. ເບິ່ງແດ່ພີ່ນ້ອງ ໝໍ້ໜຶ້ງເຂົ້າ. ຕົ້ມໄກ່ນະບໍ ອັນນີ້ນະ? ບໍ່ໄດ້ໃສ່ໃບຫຍັງແນວມັນຫອມບໍ? ບໍ່ປະ ບໍ່ໄດ້ໃສ່ແນວມັນຫອມບໍ? ໃບຂີ້ຫູດ ວ່າໃບຂີ້ຫູດກໍບໍ່ໄດ້ໃສ່ ມັນຫອມບໍ? ໃຫ້ເນື້ອມັນຫອມ. ຕຳປູດອກ ມີນັ່ງໄປລູກ. ຕອນນີ້ກຳລັງໜຶ້ງເຂົ້າ ໜຶ້ງເຂົ້າ ຈັກໜ້ອຍເຂົາເຈົ້າກໍເອົາຊີ້ນມາ ແລ້ວກໍເປັນເນື້ອໄກ່. ອັນນີ້ຕົ້ມເນື້ອໄກ່ ຊິເຮັດຍຳ ສີກໄວ້ ຕຽມໄວ້ ເພາະວ່າເຮົາຊິຮັບແຂກມື້ອື່ນເຊົ້າຫັ້ນນະພີ່ນ້ອງ. ບັນຍາກາດຄັກ. ເຫຼືອມ ພະຍອງເອົາຫາໃສ່ເອງ ທຸກຢ່າງ. ໄວ້ເດີ ທຸງຢາງນະ ທຸງຢາງໜ້າໃບນະ ເຫຼືອມ. ທັກທາຍສະບາຍດີພີ່ນ້ອງຈ້າ ມື້ນີ້ມາຊ່ອຍວຽກຊ່ອຍງານ. ເອົາໃຫ້ແດ່ເຂົ້າຕົ້ມນີ້. ຕຽມງານພີ່ນ້ອງເອີຍ ງານແຕ່ງ ງານແຕ່ງຈ້າ ງານແຕ່ງນ້ອງສາວ. ຕອນນີ້ກໍກຳລັງກະລຸກກຽມເຄື່ອງກຽມຂອງພີ່ນ້ອງເອີຍ ຫຼາຍຢ່າງຫຼາຍແນວ ງານດອງ. ວ່າຊິວ່າງານເຊົາໄພ. ເອົ້າ ບໍ່ແມ່ນງານນ້ອງໃພ້. ງານຄຸນອາ. ງານພີ່ນ້ອງໃນເຄືອຍາດດຽວກັນນີ້ແຫຼະພີ່ນ້ອງເອີຍ ເປັນວຽກເປັນງານກໍມາຊ່ອຍກັນ. ງານເຊົາໄພ ເພິ່ນຊິມາເອົາຕົ້ນມາຊ່ອຍ. ງານກໍຊິມີຕິດຕໍ່ກັນຊ່ວງນີ້. ກະບາແມ່ບາງ ແມ່ບາງນັ້ນແລ່ນໄປແປງໂທລະສັບອີກແລ້ວ ໄປອີກແລ້ວ ໄປແປງມາແລ້ວ ພັດເປັນຄືເກົ່າອີກ. ນ້ຳຕາແຕກ ນ້ຳຕາແຕນ ພີ່ນ້ອງເອີຍ ຊອຍຫອມ. ກໍເອົາມາຊອຍນຳກັນນີ້ແຫຼະ ເອົາມາ ເອົາຂຽງມາ ຊອຍຂ່ານີ້ມາ ລ້າງບໍ່? ບໍ່ ນ້ອຍໆ ນ້ອຍໆ ບາງໆ ເພາະຊິໄປບົດໄດ້ນີ້ນະ. ຫັ້ນຫຼາຍບໍ່? ຫັ້ນເບິດບໍ່? ໃຈ ຈົ້າຊິໃສ່ຫຍັງອາເກ? ໃສ່ເຂົ້າປຸ້ນແຕ່ເກົ່ານະ ເອົາເຂົ້າປຸ້ນໃສ່ຫຼາຍແທ້ບໍ່? ເອົາເບິດບໍ່? ເຂົາເຈົ້າສັ່ງເບິດບໍ່? ເບິດ ຫັ້ນເບິດນີ້ບໍ່? ຕ້ອງສັ່ງມາໄດ໋ ຕ້ອງສັ່ງໄດ໋ ເອົາ ສຽງຢາ ພະແນກແມ່ຄົວກຳລັງຊອຍ ຊອຍແລ້ວກະຊອຍ ແລ້ວກະຊອຍ ຫົວຕະໄຄ ຂ່າ ຫອມ ຫົວສີໄຄ ຂາຍເອົາຜູ້ສາວກັນ ຂາຍເອົານາງເອກ. ໄວໆ ໄວໆ ມັນໄດ້ ມັນຫຼິ້ນເຕັມໜ້ອຍບັດນີ້. ລະບົບຊິ 30 ແລ້ວ ຖ້າເຂົາດຽວກໍເຕັມແລ້ວ. ໄປຊູມມັນ ເພາະມັນເຂົ້ານະ ມັນເຕັມຮອດຮ້ອຍຮອດພັນນີ້ ຄົງທີ່ ເອີ ມັນຊິເລີ ເລີ ແຕ່ເຮົາບໍ່ເຄີຍອັນນີ້ ແບດມັນບໍ່ເບິດຈັກເທື່ອ. ເອີ ມັນບໍ່ເຄີຍເບິດ ເຮັດບໍ່ ເຮົາບໍ່ເຄີຍໃຫ້ແບດມັນເບິດ ເລີຍເບິດດີນະ. ຫົວສີໄຄເຮົາມີໝ່ອງໃດວະ? ໃຜມີຫົວສີໄຄມາຮ້ານເຮົາ? ຫົວສີໄຄຄືງາມແທ້ວະ? ຈະຕຳແຊບເນາະ ອ່ອນ. ຫົວສີໄຄຢ່າຢູ່ເອງນີ້ເດ້. ຫາລາວໃນໃສ? ຂອງຍາຢູ່ເອງບໍ່ນີ້ນະ? ຂອງຍາຢູ່ບໍ່ນີ້ນະ? ວ່າແລ້ວ ບໍ່ຄ່ອຍວ່າ ບໍ່ປາກົດເຫັນນະ. ມັນງາມຂີ້ ເຂົາຕ້ອງມີຝຸ່ນທີ່ສົມບູນອີ່ຫຼີໃດຈະງາມນະ. ຂຽວຄັກຂຽວແນ່. ຕາມກະແສເພິ່ນແນວນີ້. ເອີ ບໍ່ເງິນໄດ້ແນວນີ້. ເອີ ຂອງຍາຢູ່ມີແຕ່ຢາ ນີ້ເນາະ ຫົວສີໄຄບໍ່ອຶດກໍຊິວ່ານະ ມັນເບິດເນາະ ມັນເບິດ ແຕ່ກີ້ໄດ້ຍິນແຕ່ລາວເວົ້າ. ເອົາມາຕຳ. ແມ່ນຫຍັງກໍມີໄດ໋ ຟາມໝູ. ໂອ້ຍ ມັນຍັງງາມ ຄົນກໍງາມໄດ໋ ລ້ຽງໝູນະ ມັນເພາະພຸ້ນ. ເຮືອນບໍ່ເຮົາຄູນນະ ລະມາງລົງນະບໍ່ ໂຕເຮັດອັນນັ້ນນະ ບໍ່ມາງລະມາງເອົາເດີ. ຍັງບໍ່ໄດ້ລວມເອົາໄດ້ເງິນນະ. ເອີ ເສັ້ນລວມໃນບ້ານເຮົານີ້ ບໍ່ເຮັດຄົວນະ ເຮືອນບໍ່ເຮົາຄູນນະ ລະ ໄປ ໄປເຮີ້ຍ ເອົາມາອີກ ໄດ້ອີກອັນໜຶ່ງ. ເອົາອີ່ຫຼ້າຄຳແພງ ເອົາໄປ ເອົາໄປເບິດເລີຍ. ເປີດລະຫັດໃຫ້ມັນໜ່ອຍເດ້. ຖາມນະເດີ ເພິ່ນລະມາງລົງລະບອກ 1402 ເອີ ບອກເບີໄປກໍໄດ້ລະວະ. ໂຕຢູ່ໃນຄົວໃດ ເສັ້ນລວມນະ ໂຕນີ້ເອົາມາເບິດແລ້ວ. ເອີ ມາເອົາໂລດ. ອະໄລຈ໊ະອີໜູ? ເພາະວ່າຖ່າຍຄລິບລືມກົດເດ້ນີ້ ກົດ ຂ້ອຍຢຸດໄວ້ ຊອຍແລ້ວກໍຕຳ ໄປເອົາອັນ ມາແລ້ວຈ້າ. ບົດ ບົດເຮົາບໍ່ໄດ້ຕຳ. ແພັກເກດ 95 ພັນ. ບົດເຮົາກໍຊິໄດ້ຄົນມາອີກ. ເອົາ ອັນນີ້ກໍຕ້ອງບົດບໍ່? ບົດ ບົດ. ບົດແລ້ວກໍເອົາລົງນ້ຳເຂົ້າປຸ້ນບໍ່? ບົດໃສ່ນ້ຳ. ຮະ? ບໍ່ແລ້ວ ບົດແລ້ວກໍໄປຂົ້ວ. ອໍ ຂົ້ວແລ້ວກໍຕຳ. ໄປຂົ້ວໃສ່. ພື້ນທີ່ເຕັມ. ຂົ້ວແລ້ວກໍຊິຕຳ ຂົ້ວແລ້ວກໍແລ້ວ. ເຮົາບົດເອົາ ເຮົາບໍ່ໄດ້ຕຳ. ຮ້ານເຮັດຍຳພີ່ນ້ອງເອີຍ ບັດນີ້ກໍຈະເປັນຮ້ານໝູຍໍ. ໃຫ້ຊື້ນົມ ໃຫ້ກິນສາມແກນຕໍ່ອາທິດ ໄວ ບາງເທື່ອກໍສີ່. ໄກ່ໂພດເວີຍ ຂອງເຈົ້ານະ. ເອີ ເອົາໄປແດ່ ຢູ່ກາງເວທີ. ເຈົ້າວ່າເຮົາຫັ້ນໃຫຍ່ກວ່າເຂົາເຈົ້າເນາະເຮີ້ຍ. ມັນຄືຈະໃຫຍ່ແທ້ໆ. ແລ່ນ ເຈົ້າວ່າໃຫຍ່ພວກຢູ່ນະ ກວ້າງຢູ່ໃນເນາະ. ໃຫຍ່ໂຕນ້ອຍຫັ້ນແຫຼະ ປົນກັນ. ເຮົາຊິໃສ່ຍຳນະພີ່ນ້ອງ. ມື້ນີ້ກໍມາຊ່ອຍງານເຮືອນ ງານດອງເຮືອນອາພີ່ນ້ອງເອີຍ ຈະແຕ່ງດອງອາດຳ ເປັນນ້ອງຊາຍຂອງອັນຕາບາງ ລູກເອື້ອຍລູກນ້ອງ ລູກອ້າຍລູກນ້ອງກັນ ເອື້ອຍລູກນ້ອງກັນ ກໍເລີຍມາຊ່ອຍກັນກັບນ້ອງດາວ. ເຈົ້າວ່າອ້າຍບາງລະເມືອໂທລະສັບໃຫ້ພະເຈົ້າກະເພີ ໂທຫາລະດູ ຫຼືວ່າເຂົາເຈົ້າໄປເຮັດຊີ້ນບໍ່? ໄປເຮັດຊີ້ນບໍ່ຈັກ. ເຈົ້າສາວພີ່ນ້ອງ ຊົມໜ້າເຈົ້າສາວ ຊຸມ ອັນນີ້ຄືເຈົ້າສາວເດີພີ່ນ້ອງເດີ. ໂອ້ຍ ຊົມໜ້າເຈົ້າສາວ ມື້ອື່ນ ມື້ແລງເພິ່ນກໍຊິໄປຟ້ອນຢູ່ບ້ານດ່ານ ເຮືອນເຈົ້າບ່າວ.